ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መታቅብለትና ምን እሊ እንዴ አትሌን አክባር ለሰዓት እግል ንቀድም እግልኩም ቱ። ከእሰልፍ ለዐባይ ርእስ ለአክባር። ዲብ አቅሊም ግብለት በሐር ቀያሕ እት ሕፍዘት ማይ ወትርበት እግል ልትከደም ሊካት ቀደመት። እት ምዴርየት ግንዳዕ ጅህድ ባልሖት መታክል ደሪስ ወአድረሶት ገብአ። ኩልየት ሀንደሰት ቴክኖሎጂ ማይ ነፍሒ ሰርቨራት ድራሰት እብ ሰዳይት ረክበት። ኢራን፣ እስራኤል ዲብ ልብናን ወዲል ህሌት ህጁማት እግል ተአብጥሩ ጨቅጥ እግል ልግበእ ዲባ ትላኬት። አሜሪካ፣ እድንያይ ቃኑን ተጃረት ወክስአት ረአስማል ለአከይድ ምስዳር ምኑ እግል ትትጀመል ቻይና ጠልብ። ጀምሁርየት ቻይና ለዐቤት በዐል ሽርከት ተጃረት መነዘመት አስያን ክምሰል ገብአት ተቃሪር አፍሀማ። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ ቱ። ሰቦት ወመሸርሻር ትርበት እግል ዳፍዖት ለአሰድ በርናምጅ ሸቲል ዕጨይ ወወራታት ሕፍዘት ማይ ወትርበት ዲብ ኩሉ ድዋራት እግል ልሰርገል ሓክም አቅሊም ግብለት በሐር ቀያሕ ትላካ። ሰፊር መሐመድ ስዒድ መንታይ እለ ሊከ እለ ለአቀደመ ዲብ ዮም 16 ወ17 ሰብተምበር ዲብ መዲነት ዐሰብ ዲብ ሰርገል ሙዲሪን ወመመቅርሐት ሽቁል ምዴርያት ወእዳራት ደዋይሕ ለሻረከው ዲብ እጅትማዕ ቱ። ዲበ ሐልፈ አውርሐት እብ አዛልመ ዘላይም ድቁብ ለአከርበ አግቡይ እግል ልስኔ፣ ዲብ ኩሉ እዳራት ደዋይሕ አላት ኬወ ዱሉይ ክምሰል ሀላመ ሸርሐ። ሰፊር መሐመድ ስዒድ መንታይ እንዴ አትላ፣ አትሓያስ መንበሮ ሸዐብ እብ መሻረከት ሸዐብ ሰበት ልትአከድ፣ ጠወሮት ወአደቀቦት መቅደረት በሸር መትሐሳር ዛይድ እግል ልትሀየቡ ትፋና። እተ መናሰበት ዲብ ተዕሊም፣ ከደማት ዓፍየት፣ ርዝቅ በሐር፣ ብነእ ዐማር፣ ሕፍዘት ዕጨይ ወሔዋናት ከደን፣ እዳረት ወመትነፍዖት ማይ ወብዕድ ናይ መስተቅበል በርናምጃት ለከስስ እቱ ተውዴሕ ሀባ። ርኢስ መጅልስ አቅሊም አሰይድ ዐሊ ኑር ዐሊ ዲበ አስመዐ ከሊመት፣ መጅልስ ለሓለፈዩ ቀራራት ወፊናታት ዲብ ፈዓልየት ልትርኤ ለሀላ መቅሬሕ እንዴ ሐመዳ፣ ዝያድ እግል ልትከደም እሉ ትወሳ። ዲብ ደንጎበ ሰፊር መሐመድ ስዒድ መንታይ፣ ሕዝዐት ድጌ እብ ድጌ እግል ትትዐቀብ፣ መስኡሊን እዳራት ደዋይሕ ወበርናምጃት ህዬ፣ እስትንቡረት ከደማት ተዕሊም እብ ዋጅብ እግል ልታብዖ ወላ ልትርኤ መጋድዕ ዲብ ባልሖት እግል ልክደሞ ክምሰልሁመ፣ ሕማማት መዐደይ ሕዱድ እግል ዳፍዖት ኩሉ መስኡልየት እግል ልክደም አትፋቀዳ። እት ምዴርየት ግንዳዕ ዲብ በርናምጅ ደሪስ ወአድረሶት ለሳድፍ መታክል እግል ጋብሆት ልሻቀ ክምሰል ሀላ መክተብ ተዕሊም እተ ወደይ እጅትማዕ ሸርሐ። ተፋሲል ናይ እሊ ከበር ሓምድ አቡበከር እግል ልቀድሞ እግልናቱ። እት ሙዲርየት ግንዳዕ እት በርናምጅ ደርስ ወአድረሶት ለሳድፍ መታክል እግል ጋብኦት ልሻቀ ክምሰል ሀላ መክተብ ተዕሊም እተ ወደዩ እጅትማዕ ሸርሐ። እተ ምስል መትአንባት ተዕሊም ለተላ ጌማም እጅትማዕ መስኡል ለመክተብ እስታዝ ገብረዮሱስ መለስ እተ ቀደመዩ ተቅሪር፣ ሰነት ድራሰት 2023 ወ2024 ሐድ 45 ምእታይት አዋልድ ለብእቶም 18,438 ደረሳይ፣ ቅያስ ነጃሕ 86 ምእታይት፣ ቅያስ ተሪፊ 11 ምእታይት ክምሰል ዐለ ሐበረ። ሀመሌ ዋልዴን ቅያብ ዋሕዲነ ሙደርሲን ክምሰሌሁመ መትሐሳር ድሁር ናይ ደረሰ፣ ምነ አግደ መታክል ክምሰል ዐለው እሸሬሕ፣ በርናምጅ ዐረዮት ድዋራት ረዪም ዐጎምቡሰ ወሑጺት ደረሰ መጃግረት እግል ልፍረው ክም ቀድረው አፍሀመ። በቃዐት ተዕሊም እግል አከዶት ወመሻረከት አዋልድ እግል ትደቀብ እብ አንፋር መጅልስ ወቤት ጎማት ለጋት ፋዝዖት ፍገሪት ክም ዐለት እሉ ለሐበረት፣ እት ፈርዕ ውዛረት ተዕሊም እቅሊም ቅብለት በሐር ቀያሕ መስኡለት እዳረት ወማልየት አሰይደ አምና ሳልሕ፣ ፍገሪት ወመሻረከት ደረሰ እግል ትትወቀል ጅህድ ሕበር እዳሪን ወአጅህዘት ሕኩመት እግል ልደቀብ ላኬት። ለገብእ ጌማማት ጀዋንብ ፈዳብ እንደ ትፈረገ፣ መሻክል እት ባልሖት ተረት ዛይደት ክምሰል ቡ ለሸርሐ ሙዲር ሙዲርየት ግንዳዕ አሰይድ ዑመር ያሕያ፣ አትካራም ደረሰ እግል ልትከራ እት አደቀቦት ዐላቀት ሱላስየት መትሐሳር እግል ልትከደም ወሳ። መሻርከት እት ደንጎባ ሕዲና ረውዳት እታ መዲነት ሻፍግ ሕሉል እግል ልትባሰር እሉ፣ በክት ናይላ እት መደት ምሰለ ልትሀየብ ተዕሊም እግል ልውሳእ፣ ክምሰሌሁመ አትካራም ደረሰ ወቅያብ ሙደርሲን እብ ዋጅብ ሕፍዝ እንደ ገብአቱ ምስዳር እግል ትትነሰእ እቱ ትፋነው። እት ሙዲርየት ግንዳዕ ምን ረውደት አስክ ካልአይት ደረጀት ከደማት ርቱብ ለለሀይበ 36 መድረሰት ሀለያ። ኩልየት ሀንደሰት ማይ ነፍሒ እብ ሕሱራም ኤሪትርይን ስካን አሜሪካ ለአትበርዐው ዐውል 65 አልፍ ዶላር አላት ድራሰት እብ ሰዳይት ረክበት። ለዘመናይ አላት ዲብ አምዕላይ ወራታት ናይለ ኩልየት እብ ዓመት እብ በርናምጅ ደርስ ወድራሰት ለህሌት እግሉ ዕላቀት ሽቅል ህዬ እብ ፍንቱይ ከደማት ሰርቨር ለለህይብ ክምሰልቱ ዐሚድ ናይለ ኩልየት ዶክተር አርአያ ዘርአይ ሸርሐ። መክተበት ዲጂታል፣ መትባዳል ልእኮታት ከደማት ኢንተርኔት ወብዕድ ከደማት ለለአደምን ክምሰልቱ እት ለሐብር ህዬ፣ ለበርናምጅ እግል ልሰርገል ለከድመው ወዶር ለአግደው እግሎም ሐመዳ። ምን ዮም 18 ሰብተምበር፣ ርቱብ ከደማት ድራሰት ሰነት 2024 ወ2025 እንብትት ለህሌት ኩልየት ሀንደሰት ወቴክኖሎጂ ማይ ነፍሒ፣ ምን አወላይ እስክ ሓምሳይ ሰነት ለአደርሶ 1524 ደረሳይ ናይ ዲፕሎማ ወዲግሪ እግሎም ከደማት ተህይብ ህሌት። ሙዲር ምዴርየት ግንዳዕ አሰይድ ዑመር የሐያ ዲብ ሄራር ፈዓልየት በራምጃት ዐማር ወዶር መዓያ ወቅዋት ድፋዕ ለረከዘ ህድግ እት እዳራት ደዋዬሕ መሓባር ወለዓይተን ወዳ። ዲብ ዐሹማ፣ ደማስ፣ ደንገሎ፣ ማይ ሓባር ወጽረት ላተመ ከዛናት፣ እት አድመኖት ዓያናት ማይ ወዐማር ሐምለ ወፈዋኪህ ለልትሐመድ ዶር ክምሰል ቡ ለሐበረ አሰይድ ዑመር፣ ዲብ ሸቅየት አሽርዐት ወአክረት፣ ሸቅየት ወአስነዮት አግቡይ ረድምየት፣ ወራታት ሸትል ወብዕድ ካድም እቱ ለትርኤት መሻረከት ሸዐብ ወቅዋት ድፋዕ ሐመዳ። መስኡል ሐርስ አሰይድ ግደይ ክፍላይ እብ ጀሀቱ፣ ዐቅቢት ወጠንያይት ሕዝዐት ምንዕት ፍገሪት እግል ትትረከብ ምና፣ መትነፍዖት መጎጎ አድሐነት እግል ልሻከ እሉ ክምሰል ቡ ሸርሐ። መሻርከት ዲብ ደንጎበ ዲብ ድዋራት ለልሸተል ዕጨይ አረይ አርጸት ገብእ ሰበት ሀላ፣ እብ ምኤምረት ሐርስ ሕፍዝ እግል ልግባእ ዲቡ ክምሰልሁመ፣ እት አብያት ሰከን ለልሸተል ዕጨይ እብ ብዝሔ እግል ልትሀየብ ፋነው። እብ ገዳይም ሙናድሊን ለተአሰሰ መሕበር ተዓውን ጃኒፎም፣ ታሪክ ማሌ ነአውርሱ እግል ግምዮመተ እበ ትብል ስቅራት፣ ሳብዓይ ወዐላሁ ዲብ ዮም 21 ሰብተምበር ዲብ አቁርደት ሰርገላ። መሻርከት ዲብ መቅበረት አረይ ናይላ ዲብ ሰነት 1975 እብ እስትዕማር ዴሽ አቶብያ ለጀረ ጀራይም ሰንበት ጸላም ዲባ ትበጽሐው ዲቡ ወክድ ሓክም አቅሊም ዐንሰበ ሰፊር ዐብደለ ሙሳ እብ ስሜት መሕበር ዕንቦበ ከራ። እተ ትቀደመ ተቅሪር ዲብ ሰነት 2005 ለተአሰሰ ወ362 አንፋር ለከምክም መሕበር ተዓውን ጃኒፎም ለሓለፈዩ መራሕል ወሓድረት ሓለቱ ለትወዴሕ ዲብ ልትሀየብ ሰዋልፍ ንዳል ተሕሪር ወምጅተማዕ ዲብ ዌርሳይ ግም እግል ልትዐዴ ክምሰል አወላይ ሀደፉ እግል ልክደም እቱ ክምሰልቱ ሸርሐ። ሰፊር ዐብደለ ሙሳ ዲብ አስመዐየ ከሊመት፣ አንፋር መሕበር ለተሐለፈ መራሕል ንዳል ወአህምየቱ ክምሰልሁመ፣ ስሙድ ወመሰባል ሸዐብ ወምናድል እግል ሸባብ አውረሶት ዋጅቦም ክምሰልቱ አፍሀመ። እት ደንጎበ ልጅነት ሐዳስ ሐረው ለበርናምጅ እብ ለትፈናተ ጽባጥ ፈን ናይር ዐላ። ከሓይሳም ወሓይሳት መተቅብለትና አክባር ቀበት ዐድ ቱ ልታብዖ ጸንሐክም። ሐቆለ መትዐደይት እብ አክባር ካርጅ እግል ንምጸኩም ቱ። አክባር ካርጅ። እድንያይ ምጅተመዕ ዐለም፣ እስራኤል ዲብ ልብናን ወድዩ ለህሌት ህጁማት እግል ተአብጥሩ ጨቅጥ እግል ሊዴ፣ ኢራን ዲብ ዮም 24 ሰብተምበር ትላኬት። ዲብ ልብናን ምነ ናይ መንጠቀት ቃዛ እበ ኢትትፈንቴ ህጁማት ገብእ ክምሰል ሀላ ለአሸርሐ ርኢስ መስዑድ ፐዜሽኪያን፣ መጅልስ አምን መነዘመት መጅልስ ቅራን እግል ልክርዑ ዶሩ እግል ለአግዴ አትፋቀዳ። እት ፍንጌ እስራኤል ወሕዝቡላህ ገብእ ለሀለ መትባዳል ህጁም ዲብ ሸፍ ዋሴዕ ለአተጅህ ክምሰል ሀለ ዲብ ለሐብር ህዬ፣ ድወል መንጠቀት ምግባይ ምፍጋር ጸሓይ ድድ እስራኤል ናይ ሕበር ቀጽቤ ወመዓረደት እግል ለአስምዐ ትፋና። እስራኤል ዲብ መንጠቀት ቃዛ ትወድዩ ለህሌት ህጁማት ሐቆለ አትመመት፣ አስክ ልብናን እግል ተአተላሌ ክምሰልቱ ቀደም እለ ሕብርት ክምሰል ዐለት ልትዘከር። ለዐድ ዲብ ደንጎበ ሰነት 2023 ዲብ መንጠቀት ቅጣዕ ቃዛ እባ ትወድዩ ለህሌት ህጁማት ለአበዝሐው አጀኒት ወአንስ ለብዲቦም ዝያድ 41 አልፍ ፈለስጢኒ ክምሰል ቀትለው ተቃሪር ለአፍህም። አሜሪካ እድንያይ ቃኑን ክስአት ረአስማል ወተጃረት ለትከይድ ምስዳር ምነ እግል ትትጀመል ጀምሁርየት ቻይና እብ ድግማን አከዳት። እሊ ለሸርሐ፣ አሜሪካ መካይን እግል ትሽቄ ለትከድም ፈርያት ቴክኖሎጂ ቻይና እግል ትምናዕ ክምሰልቱ አሻይር ሐቆ ለሀበቱ። ለፈርያት ፈርሀት ዲብ መስኩበት ሰበት ከለቀታ፣ አሜሪካ እግለ ምስዳር ክምሰል ትነስእ ለአሸርሕ ለህሌት። ምናተ ለበርናምጅ አተላላይ ናይለ አሜሪካ ድዳ ትነስኡ ለዐለት ጻብኢት ተጃረት ክምሰልቱ ለአሸርሕ ቻይና እብ ድግማን እግል ትርአዩ ትላኬት። ለስታት እግል እድንያይት ተጃረት ኢፋሎታይ ተእሲር ክምሰል ወደ ዲባ ለአሸርሐት ቻይና፣ እድንያይት መነዘመት ተጃረት ዲብ አሜሪካ ጨቅጥ እግል ቲዴ ትፋኔት። አሜሪካ ዲብ ረአስ ለትፈናተየ ድወል ተቀርሩ ለህሌት መነዕ እቅትሳድ፣ ደራይብ ወአብዕድ መታክል ተጃረት አግደ ዲብ መጃል ተጃረት ፍንጌር ከልቅ ክምሰል ሀላ ምኤምረት ለሐብሮ። ጀምሁርያት ቻይና ዲበ ሐልፈየ 15 ሰነት እብ አሰር ትሌ ለዐቤት በዐል ሽርከት ተጃረት መነዘመት ድወል ግብለታይ ምፍጋር ጸሓይ አስያ ወአስያን ክምሰል ገብአት ተቃሪር ለአፍህም። እብ አሳስ ለተቃሪር መትባዳል ተጃረት ናይላ ክልኢተን ለጅሃት ዲብ ክል ሖል እብ ሐድ 8 ምእታይት ዓቢ ክምሰል ሀላ ተአመረ። ደዓም ክልኢተን ለጅሃት ዝያድ 910 ቢልዮን ዶላር ለልትዋገም መትባዳል ተጃረት ክምሰል ሰርገለ ለአሸርሐ ተቃሪር፣ ለሄራር ዲብ እለ ሰነት እላመ እግል ሊዚድ ክምሰል ቀድር ወግም ሃይባም ህለው። እሊ ክእነ ዲብ ሀለ፣ ጀምሁርየት ቻይና ወአንፋር ድወል አስያን እግላ መትባዳል ተጃረት ለሸርሕ ዕልብ 21ይ ናይ ሖል ኤክስፖ እት ቻይና ወድየ ህለያ። እትሊ ምን ዮም 24 እስክ 28 ሰብተምበር ለልአተላሌ መናሰባት፣ ብዙሕ እትፋቅ ተጃረት እግል ወእቅትሳድ እግል ልፈርመ መስኢት ክምሰል ገብእ እተን ልትሀደግ። ካገድም ሓይሳም ወሓይሳት መታቅብላትና አክባር እንዴ ነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። አቅሊም ግብለት በሐር ቀያሕ ዲብ ሕፍዘት ማይ ወትርበት እግል ልትከደም እቱ ሊካት ቀደመት። እት ምዴርየት ገንዳዕ ጅህድ ባልሖት መታክል ደሪስ ወአድረሶት ገብእ ሀላ። ኩልየት ሀንደሰት ወቴክኖሎጂ ማይ ነፍሒ ሰርፈራት ድራሰት እብ ሰዳይት ረክበት። ኢራን፣ እስራኤል ዲብ ልብናን ወድዩ ለህሌት ህጁማት እግል ተአብጥሩ ጨቅጥ እግል ልግበእ ዲባ ትላኬት። አሜሪካ፣ እድንያይ ቃኑን ትጃረት ወክስአት ረአስማል ለትከይድ ምስዳር ምነ እግል ትትጀመል ቻይና አትፋቀደት። ጀምሁርየት ቻይና ለዐቤት በዐል ሽርከት ተጃረት መነዘመት አስያን ክምሰል ገብአት ተቃሪር ሐበራ። ካገድም ሓይሳም ወሓይሳት መታቅብላትና ለእግል እለ ምሴት እለ ዱሉይ ዐለ አክባር እትለ አትሙማም ህሌና። ምስል ለተሌ በራምጃትና ወቅት በኪት ወስዒድ ንተምነ እግልኩም።